ནང་པའི་ཆོས་སྐུལ་ཚོགས་པའི་བཞུགས་པའི་རིན་པོ་ཆེ་ལྷན་རྒྱས། མཁན་པོ་ལྷན་རྒྱས། དགེ་བཤེས་ལྷན་རྒྱས། འཕགས་པའི་དགེ་འདུན་ལྷན་རྒྱས། ཡང་ཚོགས་པའི་ཚོགས་གཙོ། ཁ་བཀྲ་ཤིས་དབང་རྒྱལ་ཚོགས་པའི་ཚོགས་མི་ཆོས་གྲོགས་མི་མང་ལྷན་རྒྱས་ཚང་མ་ལ་ཇུ་ལེ། ཐོ་རེ་ཉི་མའི་གཟའ་སྐར་འཕྲོད་སྦྱོར་སྐོར་ལ་བསྡུས་པ་ཞིག་ཞུ་རྒྱུ། ཐོ་རེ་ཟླ་བ་5 པའི་ཚེས་8། ཚེས་པ་ 8། གཟའ་ཕུར་བུ། སྤྱི་ཟླ་ཇུ་ལའི་ཏ་རིག་ 3། ཐརས་ཌེ། ཐོ་རེ་སྐར་མ་བོ་འདུག་རྒྱུ་འཕྲོད་པོ་རླུང་གཉིས་འཕྲད་འདུག། རླུང་གཉིས་འཕྲད་པ་ཕུན་ཚོགས་སྦྱོར། ཕུན་ཚོགས་སྦྱོར་བ་བསམ་མྱུར་འགྲུབ་ཟེར་རེ་ཐོ་རེ་འཕྲོད་རྒྱལ་ལ་འདུག་རྒྱུ། ཡང་ཐོ་རེ་རྟེན་འབྲེལ་མིང་གཟུགས་ཉི་མ་ས་བྱ་ཉིན་སྤར་གྱེན་ཉིན་སྨེ་བརྒྱད་དཀར་འདུག། ཡང་ཐོ་རེ་བརྒྱད་གསུམ་དུར་གྱི་གནམ་སྒོ་ནོག་རྒྱུ། ཡིན་ནའང་ཟླ་བ་ 5 པའི་ཚེས་པ་ 8 སྐྱོད་པ། དུར་གྱི་གནམ་སྒོ་འགག་སེ་ཡོད་དེ་ནོག། འགག་སེ་ཡོད་པ་སང་ལྟོ་ཆས་མེ་ནོག། དུར་གྱི་ལས་མཛད་ནང་ཁག་ཅན་སྐྱོད་དེ་ན། དེ་ནས་ཐོ་རེ་མེ་ལྷ་མེད་དེ་ནོག་རྒྱུ། ཐོ་རེ་ཀླུ་ཐེབས་པོ་ཉི་མའི་ཆུ་ཚོད་ 2 སི་སྟིང་ན་མེ་ནེ་ཀླུ་ཐེབས་མེད་དེ་ནོག་ལེ། ཡང་ཐོ་རེ་ཐག་རིང་ཡང་ང་དང་བེས་བེས་ལ་བིང་ཅེས་པོ་འཛེམ་དགོས་ཤེས་ཨིན་ནོག། རྒྱལ་ལེགས་སྐྱོད་ཅེས་མེ་ནོག། བེས་ལ་བིང་ཅེས་པོ་འཛེམ་ན་རྒྱལ་ལ་ནོག། དེ་ནས་ཐོ་རེ་དར་ལྕོག་སྤར་ན་ཀ་ཏོ། སྔ་ཏོག་ཆུ་ཚོད་ 5 ནས་ 6 གི་གཞུང་ང་བདུད་རྩི་ཐུན་མཚམས་ཡོད་དེ་ནོག། ཡང་ཉི་མ་ཆུ་ཚོད་ 12 ནས་ 1 གི་བར་ལ་བདུད་རྩི་ཐུན་མཚམས་སྐྱེལ་ལེན་ཡིན་ནོག་ཞུ། དེ་ནས་ངེད་ཅག་སྔན་ལ་ཞུ་ཁན་ནང་བཞིན་ཟླ་བ་ 5 པ་ཟླ་ནག་ཟླ་ནག་རང་ནང་དེ་ནས་ཟླ་བ་ 5 པའི་སྟོད་ཡང་ན་ཚེས་པ་ 1 ནས་ 20 ཚག་པ་ཐུ་བ་རིག་གི་ནོག། དེ་བི་ཡ་ལས་དང་བྱ་བ་རེ་མཛད་ཅེས་ཁག་ཅན་རེ་མཛད་ཅེས་ཡོད་ན། དེ་ནས་ཚེས་པ་ 10 ཚུགས་པ་འཛེམ་ན་འགྲིག་གི་ནོག། ཁག་ཅན་རེ་ནར་སུའི་སྟིང་ནས་མཛད་ན་འགྲིག་སེ་ནོག། དེ་ཞུ་ཅེས་ཨིན་ཞུ། དེ་ནས་ཐོ་རེ་ཉི་མའི་གཟའ་སྐར་འཕྲོད་སྦྱོར་སྐོར་ལ་ཅིག་ཞུས་ཟིན། དེ་ནང་ཐོ་རེ་ཞག་དུས་ངན་པའང་ཁེལ་འདུག། ཞག་ངན་འདུག། འཕྲོད་རྒྱལ་ལ་ཡོད་ནང་དེ་ནས་ཞག་དུས་ངན་པ་ཡོད་དེ་ནོག། སྐྱོད་པ་ཐོ་རེ་ཉི་མའི་གཟའ་སྐར་འཕྲོད་སྦྱོར་སྐོར་ལ་བསྡུས་པ་ཞིག་ཞུས་ཟིན། ཞིབ་གསལ་རང་རང་ཡུལ་ལུས་རྩིས་པ་དབོན་པོ་ནང་ནང་བསྟུན་ན་མཛད། ཚང་མ་ལ་ཇུ་ལེ།